ଜୁହାର ବାବୁ, ଜୁହାର, ଜୁହାର। ମୁଇଁ ଦଶମନ୍ତପୁର ଲୁଲା ପାଖର ପଦୁଗୁଡ଼ା ଗାଁ ତାନୁ ଆଇଲି ଅଛେ ବାବୁ। ଗାଁକେ ଯିବାକେ ରାସ୍ତା ନାଇଁ, ଆଇବାକେ ରାସ୍ତା ନାଇଁ। ଆମେ ବେଶୀ କଷ୍ଟରେ ଅଛୁ ବାବୁ। ଆମର ଗାଁକେ କୂଅ ନାଇଁ, ଟ୍ୟୁବୱେଲ ନାଇଁ। ଆମେ ଚୁଆ ତାନୁ ପାନି ଆନି ଆନି ପିଇଲୁ ବାବୁ। ଆମେ ବେଶୀ କଷ୍ଟରେ ଅଛୁ ବାବୁ। ଜର୍ ଦୁକା ହେଲେ ଖଟିଆ ଲୁକେ ବୋଇ ବୋଇ ମେଡିକାଲ ଲଗେ ନେଲୁ ଅଛେ ବାବୁ। ଆମର ଗାଁକେ ଫୋନ ନାଇଁ, ଟାୱାର ନାଇଁ, ଆମେ ବେଶୀ କଷ୍ଟରେ ଅଛୁ ବାବୁ। ଆମର ଗାଁକେ 2000 ମନ ବିଡିଓ ବାବୁ ମନ ଯାଇ ରହିଲେନି, ହେଲେ କାମ କିଛି ନାଇଁ କଲେ ବାବୁ। ଆମର ଗାଁକେ ସରକାର ବାବୁ ମାନେ ଗାଁକେ ବିକାଶ, ଗାଁକେ ବିକାଶ କଲେନି, ହେଲେ ଆମର ଗାଁକେ କାଇଁ ହେଲେ ବିକାଶ ନାଇଁ ହେଲେ ବାବୁ। ଆମେ ବେଶୀ କଷ୍ଟରେ ଅଛୁ ବାବୁ। ମୋର ଭୁଆସୁନୀକେ ମେଡିକାଲ ଲଗେ ଜଏନ୍ କଲୁ ଆଛେ ବାବୁ। ଆମର ଗାଁକେ ମୁଇଁ ଏପଟେ ଯାଇ ରହିଲି ତ, ଶୁଣଲି କାଇଁ କଲେକ୍ଟର ବାବୁ ଆଇସି ବୋଲି, ସେଥିପାଇଁ କହିବା ଲାଗେ ଆଇସି ବାବୁ, କହିବା ଲାଗେ ଆଇସି ବାବୁ। ବହୁତ ବଢ଼ିଆ, ବହୁତ ବଢ଼ିଆ। କହିଦେନି ବାବୁ, ଯେ କହିବ ତାକୁ ବେଶୀ ଧର୍ମୀ ହେସି ବାବୁ। ଆମର ଗାଁକେ ଯାଇସି, ରାସ୍ତା ବନେଇ ଦେଇସି, ପାଣି ଦେଇସି, ମେଡିକାଲ ଖୋଲି ଦେଇସି, କହିଦେନି ବାବୁ। ଯେ କହିବ ତାକୁ ବେଶୀ ଧର୍ମୀ ହେସି ବାବୁ। ଗଲିନି ବେ, ମନ ରଖତା ବାବୁ, ପଦୁଗୁଡ଼ା ଗାଁ, ପଦୁଗୁଡ଼ା। ଜୁହାର ବାବୁ, ଜୁହାର।